ຕຶມ ໃຫ້ເຕັມຄັກເລີຍ. ເຕັມຄັກອັນນີ້. ເບິ່ງເຂົ້າເຮົາພີ່ນ້ອງ ເຂົ້າເຮົາບໍ່ຄ່ອຍງາມເດ້ ປີນີ້ມັນຢາກເປັນດ່າງເປັນຫຍັງໄປ ເຫັນບໍ່? ຖ້າເບິ່ງຊິໄດ້ຈັກສອບພີ່ນ້ອງ ສອງ ສີ່ ຫົກ ແປດ ຕອນນີ້ໄດ້ 11 ສອບແລ້ວ. ລໍລຸ້ນວ່າເຂົ້າກອງໃຫຍ່ຂອງເຮົາຊິໄດ້ຈັກກະສອບພີ່ນ້ອງ. ເອົາ ຜູ້ໃດເດົາຖືກເດົາມາພີ່ນ້ອງ. ປັ່ນຮອບແລກເນາະ ນີ້ເປັນຮອບແລກເດ້. ຮອບນີ້ເອົາລົດໃຫຍ່ພີ່ນ້ອງ ມັນຈັ່ງໄວເນາະ ລົດນ້ອຍມັນຊ້າ ເລີຍຈອງລົດໃຫຍ່ເຂົ້າມາ ໄດ້ປັ່ນກາງຄືນພີ່ນ້ອງ. ເຂົາບໍ່ວ່າງມື້ອື່ນເນາະ ເຮົາກໍເລີຍຢາກປັ່ນຊະ ກໍເລີຍຈຳເປັນຕ້ອງໄດ້ປັ່ນກາງຄືນ. ສະບາຍດີເດີພີ່ນ້ອງ ສະບາຍດີເບິດທຸກຜູ້ທຸກຄົນເນາະ. ສະບາຍດີຍາມແລງຊ່ວງຄ່ຳໆ ພີ່ນ້ອງເນາະ. ພຸ້ນ ພໍ່ນ້ອງເມຍກັບພໍ່ເຖົ້າເລີນນະ ເຂົ້າໄປຍູ້ເຟືອງພີ່ນ້ອງ ເອົາເຟືອງເຂົ້າຄອກງົວໄວ້ໃຫ້ງົວກິນ ເຫັນບໍ່? ຕ້ອງໄດ້ໄປຍູ້ພີ່ນ້ອງ ເພາະລະເຟືອງມັນເຕັມເນາະ. ມັນຊິໃສ່ໄດ້ບໍ່ຫຼາຍ. ລົດໃຫຍ່ນີ້ເຮົາບໍ່ໄດ້ຍາກນຳເຂົາເຈົ້າພີ່ນ້ອງ ຖ້າຍໍແຕ່ກະສອບເຂົ້າເນາະ ເພາະວ່າເຂົາເຈົ້າເຮັດເອງເບິດ ເຫັນບໍ່? ຄົນເຂົາເຈົ້າມາຫຼາຍ ເຮົາມີແຕ່ຖ້າດຶງກະສອບເຂົ້າມາມັດເທົ່ານັ້ນ ມານັບເນາະ ສະບາຍ. ຄັນລົດນ້ອຍນຳ ໜຶ່ງມັນຊ້າພີ່ນ້ອງ ສອງກໍຄືເຮົາໄດ້ຊ່ອຍເຂົາ. ອັນນີ້ລົດໃຫຍ່ນີ້ເຮົາບໍ່ໄດ້ຊ່ອຍເນາະ ແຕ່ວ່າເຂົາເຈົ້າເອົາແພງກວ່າລົດນ້ອຍ ລົດນ້ອຍນະ 100 ຕໍ່ຫ້າ ອັນນີ້ 100 ຕໍ່ຫົກພີ່ນ້ອງ ກໍເລີຍເລືອກ 100 ຕໍ່ຫົກ ຄຸ້ມກວ່າເນາະ ເພາະວ່າເຮົາບໍ່ໄດ້ເມື່ອຍ ບໍ່ໄດ້ເສຍແຮງເນາະ ສະບາຍ. ຄືວ່າເຂົ້າກໍບົກລົງວາບໆ ວາບໆ ຄືວ່າຈັກຊິໄດ້ຈັກສອບພີ່ນ້ອງ. ແປັບດຽວເນາະ ເບິ່ງແດ່ ຈາກກອງພຽງພຸ້ນ ສ່ຳຫົວເຂົາເຈົ້າ ລົງມາຊິເຄິ່ງແລ້ວ. ເຮຍ ເຮຍ ເຮຍ. ເຕັມ ເຂົາເຈົ້າໃສ່ເຕັມສອບ ເຕັມສອບ ຄັກປານຫຍັງພີ່ນ້ອງ ຈົນສວດ. ທະຫານສອງໜ່ວຍນີ້ມາຊ່ອຍ. ລໍລຸ້ນວ່າຊິໄດ້ຈັກກະສອບພີ່ນ້ອງ ຮອບແລກຂອງເຮົາເດ້ນີ້. ບອຍຄິດວ່າໜ້າຊິໄດ້ປະມານ 60-70 ເດີພີ່ນ້ອງ ຢ່າງໄດ້ເນາະ ບອຍວ່າປະມານນີ້. ເຂົ້າເຮົາຂົນນະ 10 ກວ່າລົດພີ່ນ້ອງ ທຽບໃສ່ລົດໄຖກໍປະມານ 10 ກວ່າລົດນີ້ລະ. ບ່າວແປັບກໍມາຊ່ອຍພີ່ນ້ອງ ລາວປາເມຍແລ້ວ ອີລຸງແປັບປາເມຍແລ້ວ. ລຸ້ນນີ້ບໍ່ມີເມຍ ດຽວລໍລຸ້ນພີ່ນ້ອງເນາະ ບັດແລ້ວພຸ້ນລະ ວ່າຊິໄດ້ຈັກສອບ. ຊີມອນ ພອນໄຊ ບ່າວແປັບ ພໍ່ເຖົ້າຊ້າງ ພີ່ນ້ອງມາຊ່ອຍເນາະ ພໍ່ເຖົ້າເລີນ ພໍ່ເຖົ້າເລີນນະມາຊ່ອຍອັນຍູ້ເຟືອງ ພໍ່ເຖົ້າຊ້າງມາຊ່ອຍດຶງກະສອບເຂົ້າເນາະ. ດຽວຊິໄປຫາຍໍກະສອບເຂົ້າກ່ອນພີ່ນ້ອງເນາະ ດຽວລໍລຸ້ນບັດຕອນປັ່ນແລ້ວເນາະ ວ່າຊິໄດ້ຈັກກະສອບ. ລໍຕິດຕາມດູພີ່ນ້ອງ ຜູ້ໃດເດົາຖືກເດົາມາພີ່ນ້ອງ ດຽວຈົບຄລິບຈັ່ງວ່າກັນວ່າໄດ້ຈັກສອບເນາະ ຄອມເມັນມາພີ່ນ້ອງ ຜູ້ໃດເດົາຖືກເນາະ. ບິດແລ້ວພີ່ນ້ອງ ເຫຼືອອີກໜ້ອຍດຽວເນາະ. ຖ້າເບິ່ງວ່າຊິໄດ້ຈັກສອບ. ເຟືອງເຮົາກະເກືອບຊິເຄິ່ງ ເກືອບຊິເຄິ່ງອັນຄອກແລ້ວ. ນີ້ ແລ້ວ ແລ້ວ ໄປ ໄປ ແລ້ວ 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 ແລ້ວ. ກາຍ 20 ນາທີເລີຍ ບໍ່ຢຸດລົດແລ້ວ ເຂົ້າຍັງຫຼາຍຢູ່ບາດນີ້ ເອົ້າ ຕາຍຫົວໃຈ. ນີ້ຄືເຂົ້າຂອງເຮົາພີ່ນ້ອງເບິ່ງ ບໍ່ເຫິງປານໃດເນາະ. ເອົາ ເຂົາລຽງນີ້ມັນບໍ່ໄດ້ຕົງ ບໍ່ຕົງເດ້ ມັນລ້ຽວໄປເລື້ອຍ ເຂົາລຽງບໍ່ຕົງ. ແຖວນີ້ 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 ນີ້ຄືລວມທັງເບິດພີ່ນ້ອງ ລໍລຸ້ນຊິໄດ້ຈັກກະສອບ ຊິຮອດ 60-70 ຢູ່ບໍ່? ອັນນີ້ພັດ ກອງຂ້າວໃຫຍ່ລາວ ເສຍດາຍແຕ່ເຂົ້າເຮົາບໍ່ຄ່ອຍງາມພີ່ນ້ອງປີນີ້ ເຂົ້າມັນຢາກເປັນດ່າງ ເປັນເພ້ຍ ເມັດຢາກລີບ ແມ່ນບໍ່? ເຮົາບໍ່ມີນ້ຳໜັກຊ້ຳ ອັນນີ້ຄືນະ ກາຍເປັນເມັດເຮົາ ທີ່ຈິງມັນມີເຂົ້າຢູ່ເດ້ ແຕ່ມັນລີບເດ້ນະ ເຂົ້າລີບ ເຂົ້າດ່າງ ເຂົ້າບໍ່ຄ່ອຍງາມ. ເຂົ້າຊິເບິດແລ້ວພີ່ນ້ອງ ຕອນນີ້ປະມານ 50 ປາຍນີ້ແຫຼະ ລໍລຸ້ນຊິຮອດຫົກບໍ່ ບໍ່ໃຫ້ລຸ້ນໃຫ້ມັນຮອດ 60. ຮອດ 60 ກະໄຄເນາະພີ່ນ້ອງ. ເຂົ້າເບິດເລີຍ ຄືວ່າບົກລົງວາບໆ ນີ້ແຫຼະ ໄດ້ຫຼາຍເຕີບລະ. ເບິດເຂົ້າ ເບິດເຂົ້າແລ້ວ ໄຄແດ່ຫຼາຍຄົນຍໍພີ່ນ້ອງ ປ່ຽນກັນຍໍ ຍໍສອບເຂົ້າມາຕັ້ງໄວ້ນີ້ ໄຄແຕ່ບ່າວແປັບ ຊິມອນ ພອນໄຊ ເຂົາເຈົ້າສ້າງມາຊ່ອຍພີ່ນ້ອງ ປ່ຽນກັນຍໍ ຄູ່ໃຜຄູ່ມັນ ເບິດຄັກເບິດແນ່ເຂົ້າ ຊິບໍ່ຮອດ 60 ຊ້ຳວ່າຈັກ ຕອນນີ້ເຮົາກະໄດ້ 50 ປາຍ. ຮອດແຮກະໄຄເນາະ. ຈັກປັ່ນເຂົ້າເຂົາເຈົ້າມັນໃຫຍ່ພີ່ນ້ອງ ບົກວາບ ບົກວາບ ແປັບດຽວເຕັມ ແປັບດຽວເຕັມເນາະ ຄັກຂະໜາດ. ໄວຂະໜາດເນາະ ເບິດແລ້ວບາດນີ້ ກ້ຽງ ເບິດຄັກເບິດແນ່ພີ່ນ້ອງ ດຽວຊິພາໄປນັບເນາະ ວ່າໄດ້ຈັກກະສອບ. ນີ້ເປັນສອບສຸດທ້າຍເນາະ ອັນນັ້ນເປັນເຂົາເອີ້ນຂີ້ລານພີ່ນ້ອງ ເຂົາເຈົ້າບໍ່ໄລ່ ເອົາໄລ່ເບິດຕາມປັ່ນເນາະ ຂີ້ລານເຂົາເຈົ້າບໍ່ໄລ່. ໝົດແລ້ວ ໝົດເລີຍ ຈຶກຈັກ ກອງເຂົ້າໃຫຍ່ເຮົາໄດ້ສ່ຳນີ້ພີ່ນ້ອງ. ນີ້ ເບິດຄັກ. ເຂົ້າຫັ້ນນະຫຼົ່ນງ່າຍໆເດ້ ຂີ້ລານຫຼາຍອີ່ຫຼີ. ຕອນຂົນນະກໍຄຸລົງໂຄບໆ ພີ່ນ້ອງ ເຫ່ຍ ເຂົ້າເຮົາມັນຫຼົ່ນງ່າຍຂະໜາດ ແຖມແຫ້ງຄັກ ປັ່ນບໍ່ຍາກເນາະ. ເຂົ້າແຫ້ງນີ້ປັ່ນບໍ່ຍາກ. ບໍ່ມີແຮງຊິນັ່ງກິນເຂົ້າ ພອນໄຊ ເຂົ້າບໍ່ຮອດ 60 ສອບເນາະ. ຮອດເກີດນີ້ກໍໃສ່ເຕັມຄັກເດ ມັນກໍເລີຍບໍ່ຮອດ ແຕ່ປ່ຽນ. ຖາວອນນັບພີ່ນ້ອງ. ນັບແບບນັ້ນນະ ມັນບໍ່ຕົງ. 58. ໄປຮ້ານໃດຕໍ່ບາດນີ້? ບໍ່ແມ່ນ 57. ແນ່ນອນ ໄປສີ່ຕໍ່ນີ້ນະ. ແລ້ວງານແລ້ວພີ່ນ້ອງ ຈົບໄດ້ 58 ກະສອບພີ່ນ້ອງ. ເບິ່ງ ນີ້ຄືເຂົ້າຂອງລາວປັ່ນຮອບແລກ ໄດ້ແຕ່ 58 ພີ່ນ້ອງ. ຜູ້ໃດເດົາຖືກແດ່ ເຂົ້າກ່ອງໃຫຍ່ເຮົາ ບອຍວ່າປະມານ 60 ບໍ່ຮອດຊ້ຳ ໄດ້ແຕ່ 58 ຂາດອີກສອງກະສອບ. ເພາະວ່າເຂົ້າເຮົາມັນບໍ່ຄ່ອຍງາມເດ້ພີ່ນ້ອງ ກໍເລີຍໄດ້ສ່ຳນີ້ເນາະປີນີ້. ປົກກະຕິນີ້ຊິໄດ້ຢູ່ປະມານ 70 ພຸ້ນເດ້ ຄັນເຂົ້າງາມ. ອັນນີ້ເຂົ້າບໍ່ງາມ ກໍເລີຍກາຍເປັນບໍ່ຮອດ 60 ຊ້ຳ. ນີ້ແຫຼະ ອັນນີ້ໂນນກາງ ເບິດໂນນກາງກັບຕົວນີ້ກັບໂນນກົກກະເດົາໄດ້ 150 ສອບ. ລໍລຸ້ນນາໃຫ້ຍາວບາດນີ້ ວ່າຊິໄດ້ຈັກກະສອບພີ່ນ້ອງ ເພາະວ່າເຮົາກ່ຽວລົງໄປໃກ້ຊິແລ້ວ. ມື້ອື່ນກໍໜ້າຊິກ່ຽວແລ້ວນາ ລ້ຽງນາໃຫ້ຍາວເນາະ. ມື້ອື່ນກໍກ່ຽວແລ້ວ ແລ້ວກໍປັ່ນ ປັ່ນວ່າຊິໄດ້ອີກຈັກສອບ ແລ້ວກໍແລ້ວນາໃຫ້ຍາວກັບຕໍ່ນາກົກກະເດົາເນາະ. ເອົາຈັ່ງໃດແມ່ເຖົ້າ ອັນໂທລົດມາເອົາບໍ່ ຫຼືແບກຂຶ້ນເລົ້າເລີຍ? ແລ້ວແຕ່ວ່າໃດ ຊິເອົາຂຶ້ນເລົ້າ ຫຼືຊິເອົາຂຶ້ນເລົ້າໃຫຍ່ ຫຼືເລົ້ານ້ອຍ. ຄັນຂາຍກໍຈັກແນວໃດດອກ ເຂົ້າເຮົາບໍ່ໜັກ ເບົາໆ. ເອີ ແມ່ນຄວາມ ຕັກນ້ຳໝອກມີຊະກ່ອນ ມື້ອື່ນໃຫ້ເຂົາມາເອົາ. ບໍ່ຫົດນ້ຳໄວ້ ມື້ອື່ນຈັ່ງວ່າໜັກເນາະ. ບໍ່ ຂອງເຂົາອອກແລ້ວກໍກິນຊາຍຈະປູກເສົາກາງມັນ. ເອີ ໜັກ ໂຕເຮັດຊຸນຳມາຂາຍ ຄັກໆ. ນີ້ແຫຼະພີ່ນ້ອງເນາະ ສະຫຼຸບໄດ້ 58 ກະສອບພີ່ນ້ອງເນາະ. ລໍລຸ້ນຮອບໜ້າພີ່ນ້ອງ ຮອບທີສອງເນາະ ວ່າຊິໄດ້ຈັກກະສອບ ແລ້ວກໍລໍລຸ້ນວ່າປີນີ້ເຮົາຊິໄດ້ເຂົ້າຈັກກະສອບພີ່ນ້ອງ ຊິໄດ້ໜ້ອຍຫຼືຫຼາຍກວ່າເກົ່າ ກໍລໍຕິດຕາມເບິ່ງຄລິບໜ້າພີ່ນ້ອງເນາະ ຫຼືວ່າຮອບໜ້າປັ່ນ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຂອບໃຈ FC ເບິດສູ່ຜູ້ສູ່ຄົນທີ່ຕິດຕາມ ແລ້ວກໍເປັນກຳລັງໃຈໃຫ້ຕະຫຼອດມາເນາະ. ໄປແລ້ວພີ່ນ້ອງ ສະບາຍດີ. ຈົນກະເດະ ປາສາມມື້.